ओके ଆଜି ଯେମିତି ଟିକେ ଟିକେ ଛୁଟି ରହିଯାଇଛି ତାପରେ କାମ କରିକି ନେକ୍ସଟ ରାଉଣ୍ଡ ଆଉ ଟିକେ ଷ୍ଟ୍ରଙ୍ଗ ହେଇକି ଆସିବ ଓକେ ଆଜି ପାଇଁ ମତେ ତ ବଢିଆ ଲାଗେ थैंक यू सर थैंक यू सो मच आर्या दिव्या दीप्ति रेखा सबुठु बेस्ट କି ନାଚ ମାମା ଏଇଟା ତୋର एंजॉय करके गाउथुलो ନାଚ ନାଚ तो ସେଇଟା ସବୁବେଳେ କର ଯୋଉ ବି ଟାସ୍କ କର କି ଡାନ୍ସ କର ଆକ୍ଟ କର କି ଗୀତ ଗାଅ ସବୁଥିରେ ନିଜେ ସେଲ୍ଫ ଏନ୍ଜୟମେଣ୍ଟଟା ବହୁତ ଦରକାର ନା ତମେ ନ ଏନ୍ଜୟ କଲେ ଆମମାନେ ବି ଏନ୍ଜୟ କରିପାରିବା ମାଲୋ କିଛି ହେଇନି ବି ହେଇ ଦେଇ ମୋ ମା ପଳେଇଆ ସେ ହେଲା ଭଳିଆ ହଉଛି ନା ବଢିଆ ଚେଷ୍ଟା କଲା ସମସ୍ତେ ଭଲ ଅଛି ଆମକୁ ବହୁତ ଭଲ ଲାଗିଲା ଯେମିତି ଚେଷ୍ଟା କରୁଛନ୍ତି ନାଚରେ ତ ଶୋଷ ଲାଗିବ ତ ମୁଁ କହିବି ପାଣି ପିଇ ଦେବି ଦେବି ନାଚ ତମେ ଉପର ତଳ କି ନାଚ ବେ ମାମା ତୁ କିଛି ବେ ବାବାଲୁ କି ନାଚ लो ये ଗୋଟେ କି ନୂଆ ନାଚ ଶିଖିଲାଣି लो ये ହଉ ନାଚ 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 କିଏ ଡିଜାଇନ ନାଚ ତାର लो ମା ये डिस्को नाचुची गिटार बजाउची एटा अरे गिटार बजाउची गिटार बजाउची जे गिटार बजाउची बाबा की शादी पागल है जो कि तमे सुपरस्टार सिंगर आम सहित उपस्थित अछंती तारका बापार सुपरस्टार सिंगर तू चलो तुमरे ये ले मुंडे पिटियो बो पिटला बस बापा ठीक बस बस की नाच हां नाच गीत देख बस नाच नाच से तो निजे नाच की बोझ नहीं एक्सप्रेस लो मालो
ଖାଉ ଏ ବାପା ଆମର ଅଜୟ କୁଇନ୍ କଣ୍ଟେଷ୍ଟେଣ୍ଟ ମାନେ ହାଇଲି ମୋଟିଭେଟେଡ ହେଇଯାଇଥିଲେ ହଁ ନା ନାଇଁ ଶାବାଶ ପାଣି ପିଇବ ଅନୁପମା ପାଣି ପିଇବ ପ୍ଲିଜ ଷ୍ଟେଜ ଉପରକୁ ଆସ ଆମର ଏଇ ଲାଇଭ ଅଡିଏନ୍ସ ଭିତରୁ ତମ ଗୀତକୁ ଶୁଣିକି ଖୁସି ହେଇକି ସେମାନେ ତମକୁ 105 ଟଙ୍କା ପ୍ରଦାନ କରିଛନ୍ତି ଟୋକେନ ଅଫ ଲଭ୍ ଟାଇମ୍ ସ୍କୋୟାର ପାଗା ୱାଚ୍ ଶୋରୁମ୍ ଯୋଉଠିକି ସବୁ ପ୍ରକାର ସର୍ଭିସେସ୍ ପ୍ରୋଭାଇଡ କରାଯାଏ ପଳେଇ ଆସ God bless you. And thank you so much for this. आज लागला की लाइव ऑडियन्स मध्ये परफॉर्म कला पर हम फिल्म को बड़े सुंदर आशीर्वाद मिलछि एटा तो पैसा से तुलना करी हो बट आप माने सेठी खुशी है आशीर्वाद जो आशीर्वाद देजो सेला जीवन सारा के बोलिबन थैंक यू सो मच आपण देता खाने खाना आम्ही जागे बोलू किती काही नाही सगळे येतो आठ तरी सुरे सुरे गाई गीत गाए गीत गीत एटा ऑफिस पार्टी हम घरे और सेठी कपल डांस तो नाच गीत गाइब से पार्टी नहीं ଜାଣିବେ ନଥିବ କପଲ ଡ୍ୟାନ୍ସର